ଘରଟି ପୁଣି ଭାଙ୍ଗିଗଲା। ଅନେକ ଥର ମୁଁ ଘର ମରାମତି କରିସାରିଲିଣି। ଏବେ ତ ମୋ ପାଖରେ ଆଉ ଟଙ୍କା ନାହିଁ। ମୁଁ ଏବେ ଘର ମରାମତି କେମିତି କରିବି? ଘର ପାଇଁ ତତେ ଆଉ ଚିନ୍ତା କରିବାକୁ ପଡ଼ିବନି ଚଢ଼େଇ। ତତେ ଘର ଛାଡ଼ିବାକୁ ପଡ଼ିବ। ମାନେ ଏମିତି କ'ଣ କହୁଛନ୍ତି ଚିଲ ଆଜ୍ଞା? ମୁଁ ଯାହା କହୁଛି ଠିକ୍ କହୁଛି। ତୋ ଘର ଯୋଉ ଜମିରେ ଅଛି ସେ ଜମି ମୋର। ତୁ ମୋ ଜମି ଛାଡ଼ି ଏବେ ଚାଲିଯା। ମୁଁ ଏ ଜମି ବିକ୍ରି କରିବି। ମୁଁ ଏ ଘର ଛାଡ଼ିଦେଲି ଏବେ କୋଉଠି ରହିବି ଚିଲ ଆଜ୍ଞା? ମୋ ଉପରେ ଟିକେ ଦୟା କରନ୍ତୁ। ମତେ ଏ ଘରେ ରହିବାକୁ ଦିଅନ୍ତୁ। ନା, ମୁଁ ଅନେକ ଦିନ ତତେ ଏ ଘରେ ରହିବାକୁ ଦେଲି। ଆଉ ନୁହଁ, ତୁ ଆଜି ହିଁ ଘର ଛାଡ଼ି ଚାଲିଯା। ଚିଲର ଏମିତି ଧମକ ଶୁଣି ମା ଚଢ଼େଇ ତା ଝିଅକୁ ଧରି ଘର ଛାଡ଼ି ଚାଲିଗଲା। ସେ ଏକ ଗଛ ମୂଳେ ବସି କାନ୍ଦୁଥିଲା। ସେହି ସମୟରେ ଗୋଟେ ବୁଢ଼ୀ ଚଢ଼େଇ ତା ପାଖକୁ ଆସିଲା। ଆରେ ଝିଅ, ତୁ ଏମିତି କାନ୍ଦୁଛୁ କାହିଁକି? କ'ଣ ହେଇଛି ତୋର? ବୁଢ଼ୀ ମା, ମୋ ପାଖରେ ରହିବାକୁ ଘର ନାହିଁ। ମୁଁ ଏବେ ମୋ ଛୋଟ ଝିଅକୁ ଧରି କୁଆଡ଼େ ଯିବି କିଛି ବୁଝିପାରୁନି। ଏମିତି ମା ଚଢ଼େଇ ସେ ବୁଢ଼ୀ ଚଢ଼େଇକୁ ସବୁ ଘଟଣା କହିଲା। ସବୁ ଶୁଣି ବୁଢ଼ୀ ଚଢ଼େଇ ସେମାନଙ୍କୁ ଧରି ନିଜ ଘରକୁ ଗଲା। ଆରେ ଝିଅ, ମୁଁ ବି ଜଣକୁ ଖୋଜୁଥିଲି ଯିଏ ମୋ ଘର ଆଉ ମୋ ଜମିର ଦେଖାଶୁଣା କରିବ। ମୁଁ କିଛି ଦିନ ପାଇଁ ବାହାରକୁ ଯିବି। ମୁଁ ଫେରିବା ଯାଏଁ ତୁ ତ ଝିଅ ସାଙ୍ଗରେ ମୋ ଘରେ ରହ। ମୁଁ ମୋ ଜମିରେ ଷ୍ଟ୍ରବେରୀ ଚାଷ କରିଛି। ତୁ ଷ୍ଟ୍ରବେରୀ ବିକ୍ରି କରି ତୋର ଆଉ ତୋ ଝିଅର ଖାଇବା ଯୋଗାଡ଼ କରିପାରିବୁ। ବୁଢ଼ୀ ମା, ତୁମକୁ କ'ଣ କହି ଧନ୍ୟବାଦ ଦେବି ଜାଣିପାରୁନି। ତୁମେ ଚିନ୍ତା କରନି, ମୁଁ ତୁମ ଘର ଆଉ ଷ୍ଟ୍ରବେରୀ ଜମିର ଭଲକି ଦେଖାଶୁଣା କରିବି। ତୁମେ ଫେରିବା ଭିତରେ ମୁଁ ଆଉ ମୋ ଝିଅ ରହିବାର ବ୍ୟବସ୍ଥା ବି କରିନେବି। ତାପରେ ବୁଢ଼ୀ ଚଢ଼େଇ କିଛି ଦିନ ପାଇଁ ବାହାରକୁ ଚାଲିଗଲା। ମା ଚଢ଼େଇ ତା ଝିଅ ସାଙ୍ଗରେ ସେ ଘରେ ରହିଲା। ସେ ପ୍ରତ୍ୟେକ ଦିନ ଷ୍ଟ୍ରବେରୀ ଜମିକୁ ଯାଇ ତାର ଦେଖାଶୁଣା କରୁଥିଲା। ଏମିତି ବେଶ କିଛି ଦିନ ବିତିଗଲା। ଗୋଟେ ଦିନ, ଆରେ ଏତେ ବଡ଼ ସର୍ବନାଶ କିଏ କଲା? ମୁଁ ଆଜି ଘରକୁ ଯିବିନି। ଦିନ ସାରା ମୁଁ ଏ ଷ୍ଟ୍ରବେରୀ ଜମିକୁ ଜଗିବି, ଦେଖିବି କିଏ ଷ୍ଟ୍ରବେରୀ ଚୋରି କରୁଛି। ଏମିତି ଚିନ୍ତା କରି ଚଢ଼େଇ ଦିନ ସାରା ସେ ଷ୍ଟ୍ରବେରୀ ଜମିକୁ ଜଗିଲା। ସେଦିନ କେହି ବି ତା ଜମିକୁ ଆସିଲେନି। ରାତି ହେବା ପରେ ମା ଚଢ଼େଇ ଘରକୁ ଫେରିଲା। ସକାଳେ ସେ ପୁଣି ଜମିକୁ ଗଲା। ସେତେବେଳେ ସେ ଦେଖିଲା ଜମିରେ ଆଉ ଅଧା ଷ୍ଟ୍ରବେରୀ ନାହିଁ। ଆଜି ତ ଆହୁରି ଅଧା ଷ୍ଟ୍ରବେରୀ ଚୋରି ହେଇଗଲା। ଦିନରେ ତ କେହି ବି ଆସିନଥିଲେ। ତା ମାନେ କ'ଣ ରାତିରେ କେହି ଷ୍ଟ୍ରବେରୀ ଚୋରି କରୁଛି? ମୁଁ ଆଜି ରାତି ଏ ଜମିକୁ ଜଗିବି, ଦେଖିବି ସେ ଚୋର କିଏ। ଆଜି ଏତେ ଶୀଘ୍ର ଘରକୁ ଫେରି ଆସିଲ ଯେ? ମାରେ, ଆଜି ବି ଆମ ଷ୍ଟ୍ରବେରୀ ଚୋରି ହେଇଛି। ଲାଗୁଛି ରାତିରେ ହିଁ କିଏ ଷ୍ଟ୍ରବେରୀ ଚୋରି କରୁଛି। ସେଥିପାଇଁ ମୁଁ ଭାବିଛି ଆଜି ରାତିରେ ମୁଁ ଷ୍ଟ୍ରବେରୀ ଜମିକୁ ଜଗିବାକୁ ଯିବି। ମା, ମତେ ରାତିରେ ଘରେ ଏକା ରହିବାକୁ ଭାରି ଡର ଲାଗିବ। ମୁଁ ବି ତୁମ ସାଙ୍ଗରେ ଯିବି। ଆଚ୍ଛା ଠିକ୍ ଅଛି, ଏବେ ତାହେଲେ ତୁ ଆରାମ କର, ଆମେ ରାତିରେ ଯିବା। ଏମିତି ଚିନ୍ତା କରି ଚଢ଼େଇ ଆଉ ତାର ଝିଅ ରାତି ହେବା ପରେ ଷ୍ଟ୍ରବେରୀ ଜମିକୁ ଗଲେ। ସେମାନେ ଏକ ଗଛ ପଛରେ ଲୁଚି ରହିଲେ। ଅନେକ ସମୟ ବିତିଲା ପରେ ବି କେହି ସେଠାକୁ ଆସିଲେନି। ରାତିରେ ବି କେହି ଏଠାକୁ ଆସୁନାହାନ୍ତି। ତାହେଲେ ଷ୍ଟ୍ରବେରୀ ଚୋରି କେମିତି ହେଉଛି? ମା, ଧୀରେ କଥା କୁହ। ସେପଟେ ଦେଖ, ଆକାଶରୁ କେମିତି ଏକ ମୟୂର ତଳକୁ ଆସୁଛି। ସେମାନେ ଦେଖିଲେ ଏକ ମୟୂର ଆକାଶରୁ ତଳକୁ ଆସି ତାଙ୍କ ଷ୍ଟ୍ରବେରୀ ଗଛରୁ ଷ୍ଟ୍ରବେରୀ ତୋଳି ଖାଉଛି। ଆରେ ମା, ଏଇ ମୟୂର ତାହେଲେ ଆମର କ୍ଷତି କରୁଥିଲା। ଏବେ କ'ଣ କରିବା ମା? ଏ ମୟୂରକୁ ଦେଖି ତ ମତେ ଡର ଲାଗୁଛି। ଭୟ କରନି ମା, ମୁଁ ତ ସାଙ୍ଗରେ ଅଛି। ଏବେ ଆମେ ଏଇ ମୟୂର ସାମ୍ନାକୁ ଯିବା ଆଉ ତାକୁ ପଚାରିବା ସେ ଆମର ଏତେ ବଡ଼ କ୍ଷତି କାହିଁକି କରୁଛି। ଏଇ ମୟୂର, ତୁମେ ପ୍ରତ୍ୟେକ ଦିନ ଆମ ଜମିର ଷ୍ଟ୍ରବେରୀ କାହିଁକି ଖାଉଛ? ତୁମେ କ'ଣ ଜାଣିପାରୁନ ତୁମେ ଆମର କେତେ ବଡ଼ କ୍ଷତି କରୁଛ? ଏ ଜମି ମୋର ନୁହଁ। ଜଣେ ବୁଢ଼ୀ ମା ମତେ ଭରସା କରି ତାଙ୍କର ଜମି ଦେଖାଶୁଣା କରିବାକୁ କହିଥିଲେ। ଏଇ ଷ୍ଟ୍ରବେରୀ ବିକ୍ରି କରି ମୁଁ ଆମ ଖାଇବା ଯୋଗାଡ଼ କରେ। ତୁମେ ଆମ ସହ ଏମିତି କାହିଁକି କରୁଛ? ମତେ କ୍ଷମା କରିଦିଅ, ମୁଁ ଜାଣିନଥିଲି ମୋ ପାଇଁ ତୁମର ଏତେ କ୍ଷତି ହେଉଛି।
मते तुम स्ट्रॉबेरी बहुत भल लागिला सेथिपाई मु प्रतिदिन स्ट्रॉबेरी खाइबा को चली आसुतिली। तुमे कोन आम अनुमति नेइथिला आमको न पचारी तुमे आम स्ट्रॉबेरी काहे की खाउथिला? मु दुखित मु एते किछि भाबी नथिली। मु जेतेबे तम मानकर क्षति करिछि मु निश्चय क्षतिपूरण देबी। एई निया इका ए सब त सोनार मयूर पंख। हाँ ए सब सोनार पंख आजिठु तमर आशा करूची ए सबुरे तम मानकर सब अभाव दूर होई जिवो। तुमको अनेक अनेक धन्यवाद जादुर मयूर। जादुर मयूर पुणी थरी आमे तुम सह केबे देखा करिबु? मो घर बादल उपरे मु केवल राति समय ही एठाको आसी परिबी। तमे माने शंख को रख जेते बेले भी मो कथा मने पड़िबा ए शंख को बजेबा मु तम मानक पाखको चली आसीबी। एमिति कही जादुर मयूर सेठार चली गला। माँ झियो सुना पंख धरी घर को फेरिले। से माने सब सुना पंख बिक्री करी निजर सब अभाव दूर कले। काउ से जंगल रे सुना बेपारी थिला। माँ चढ़ी काउ पाखरी सब सुनार मयूर पंख को बिक्री करुथिला। एते गुड़िए सुनार मयूर पंख देखि त काउ मनरे संदेह होला। मो जानिबारे तो ए चढ़ई बहुत गरीब थिला। प्रतिदिन से एते सुनार पंख कोठु पाउची जे बिक्री करबा को आसुची। एमिति सुंदर सुनार मयूर पंख मो जीवन रे देखि नथिली। मते एकथा जानिबा को ही पड़िबो चढ़ई ए सब कोठु पाउची। एमिति काउ चढ़ई ऊपर नजर रखिला। दिने से देखिला अरे माँ देखे मु आज त मन पसंद रा मिठा आई देची। एनी सत कहउछ माँ मते मिठा बहुत ही भले लागे। माँ आज मोर से जादुर मयूर से देखा करबा को भारी इच्छा होची। हां रे माँ आज हमर सब अभाव से जादुर मयूर पई दूर हेची। चले आमे आज स्ट्रॉबेरी जमी को जाई से शंख बजेबा। जादुर मयूर आसिले आमे ताको धन्यवाद जणाइबा। एमिति चिंता करी से माने शंख धरी स्ट्रॉबेरी जमी को गले। आउ सेठी शंख बजेले। शंखर शब्द रे जादुर मयूर तर पसिला। ए सब घटना लुचि लुचि काउ भी देखुतिला। जादुर मयूर तुमे आसी गला तुम कथा हमर बहुत माने पडुतिला। मो तो भाबिथिली तुमे माने मते भूली जाइथिबो। जानि की खुशी लागिला तमे माने मते मने रखिछ। मो भी तम माने को बहुत माने पकोथिली। आओ तमे माने केमिति अच्छा? एक ही चमत्कार। अच्छा एई जादुर मयूर ताहले चढ़ई को सुनार पंख देइथिला। मो आज एतिकी कथा हेई थाए घर को जिबार समय ही गलानी। मो तरफरु ई उपहार तम मानक पई। एमिति कथा हेई मयूर सेठारु चली गला। माँ चढ़ी आउ तार झियो सुनार मयूर पंख नेई घर को गले। सेमानक शंख जमी रे रही गला। से शंख को देखी काउ ता पाखु गला। अरे वाह चढ़ई माने तो तांको शंख को एठी भूली घर को चली गले। मते भल सुजोग मिल गला। एबे मु ए शंख बजेई जादुर मयूर को डाकिबी। आउ ताको बंदी करी ताठारु अनेक सुनार पंख नेबी। किंतु से तो जादू जानिची मु ताको बंदी करिबी केमिति? अरे हाँ मने पड़िला मो पाखरे तो तांत्रिकर मंत्र दिया पानी अछि। मु से पानी जाल रे पकेई दिए तापरे मु से मयूर को धरिबी। एमिति चिंता करी काउ जाल धरी से शंख बजेला। मयूर पुणी थरे तर पसिला। कौन हैला तमे माने मते पुणी काहे की डाकिला? अरे तुमी की? मयूर रे कथा सरू सरू काउ ता ऊपर जाल पकेई देला। इको तुमे मते बंदी काहे की कलो? अरे मो जादू शक्ति छी काम करनी काहे की? हा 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 जादुर मयूर तू एबे मो पाखरे बंदी। एबे तो प्रतिदिन मते सुनार पंख देबू। अरे माँ आमे तो शंख को स्ट्रॉबेरी जमी रे ही भूली गले। चल माँ एबे ही से शंख नहीं आसीबा। माँ माँ देखो मयूर विपदरे पड़िचंती। काउ अंगक पाखरे हम शंख अछि। से मयूरंकर क्षति करि पारंती। किछि कर माँ।
ପଛ ପଟୁ ଯାଉଛି। ଆଚ୍ଛା ଠିକ ଅଛି ମା। ଏକ କାଉ ଅଙ୍କଲ, ତୁମେ ମୟୂରଙ୍କୁ କାହିଁକି ବନ୍ଦୀ କରିଛ? ତାଙ୍କୁ ଛାଡ଼ି ଦିଅ। ନା, ଏ ମୟୂର ଆଜିଠୁ ମୋ ପାଖରେ ବନ୍ଦୀ ହେଇ ରହିବ। ତୁ ଏଠୁ ଚାଲି ଯା, ନହେଲେ ତମ ମାନଙ୍କୁ ଅନେକ ଅନେକ ଧନ୍ୟବାଦ। ଆଉ କିଛି ସମୟ ପରେ ସକାଳ ହେଇଯିବ। ଥରେ ଯଦି ମୋ ଉପରେ ସୂର୍ଯ୍ୟାଲୋକ ପଡ଼ିଥାନ୍ତା, ମୁଁ ଆଉ କେବେ ବି ଘରକୁ ଫେରି ପାରିନଥାନ୍ତି। ମୟୂର, ଆମକୁ କ୍ଷମା କରିଦିଅ। ଆମ ପାଇଁ ତୁମେ ଆଜି ବିପଦରେ ପଡ଼ିଗଲ। ଏହି ଶଙ୍ଖକୁ ତୁମେ ନିଜ ସାଙ୍ଗରେ ନେଇଯାଅ। ଏହି ଶଙ୍ଖ ଆମ ପାଖରେ ରହିଲେ ହୁଏତ ଆଗକୁ ବି ଏମିତି ଘଟଣା ଘଟିପାରେ। ତାଠୁ ଭଲ ହେବ ଯେବେ ଇଚ୍ଛା ହେବ ତୁମର ଆମ ସହ ଦେଖା କରିବାକୁ ଚାଲି ଆସିବ। ସତରେ ତମେ ମାନେ ବହୁତ ଭଲ। ଏବେ ମୁଁ ଯାଉଛି। ଏମିତି କହି ଯାଦୁର ମୟୂର ସେଠାରୁ ଚାଲିଗଲା। କିଛି ସମୟ ପରେ ହିଁ ସକାଳ ହେଇଗଲା। ମା ଚଢ଼େଇ ଆଉ ତାର ଝିଅ ଘରକୁ ଫେରିଗଲେ।